ແມ່ນວ່າເພິ່ນສັດທາເພິ່ນຫຼາຍເດ້ ຍັງບໍ່ຖິ້ມເນາະ ຮີດຄອງ ຮີດ 12 ຄອງ 14 ແຕ່ເຮົາຍັງນັບໜ້າຖືຕາກັນ ບໍ່ແມ່ນທຳມະດາ ຍັງແໜ້ນໜາກັນຢູ່. ມາແລ້ວກໍພາກັນຈັບປັດໄຈຄົນລະ 10 ບາດ 20 ບາດ ພີ່ນ້ອງເອີຍ ປ້ອນບາດປ້ອນຍາມ ບໍ່ໄດ້ລົງລາຍລັກອັກສອນ ບໍ່ໄດ້ປະກາດຊື່ເດີ. ບາງຄົນກະສອງໃບສາມໃບ ບາງຄົນກະໃບຮ້ອຍກະອາດຈະມີ. ເສບຕົ້ນນ້ຳເນາະພີ່ນ້ອງ. ໂອ້ຍ ຜົມເຫັນເງິນແຜ່ສະພັດ ຢ່າວ່າມັນອຶດໄດ້ເງິນ ຖ້າເຮົາຈຳເປັນ ເຮົາກໍຈະມາໄດ້ໃສ ມັນບໍ່ມີເນາະພີ່ນ້ອງ ພວກຫາໄດ້ເນາະ. ຄືກັນກັບນ້ຳມັນແພງນີ້ແຫຼະ ມັນຊິມີເທົ່າໃດພີ່ນ້ອງ ຂໍໃຫ້ມັນມີ ມີມາເຖາະນາ 100 ກໍຊິໄດ້ຊື້ ມັນຈຳເປັນ. ບຸນເຮົາກໍຄືກັນພີ່ນ້ອງເອີຍ ບຸນຂອງທານກໍຄືກັນ. ເລື່ອງລາວຂອງໂລກກໍຄືພະອົງ ເຖິງແມ້ວ່າເຮົາຊິບໍ່ເຊື່ອນະວ່າບໍ່ມີສັດທາ ສັດທາຄືຄວາມເຊື່ອ ແຕ່ກໍໃຫ້ເຊື່ອດ້ວຍເຫດດ້ວຍຜົນທາງສາສະໜາເພິ່ນ ຊົງແນະນຳເອົາໄວ້ວ່າ ຕິດຕາມຄລິບນີ້ກັນດ້ວຍນະຄັບຜົມ ບັນຍາກາດນະຄັບຜົມ ເກັບຄລິບໄປເລື້ອຍໆນະຄັບຜົມ ກັບຊ່ອງຢູທູບນະຄັບຜົມ.